ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ବାଲ୍ ତ ଝଡ଼ି ଝଡ଼ିକରି ହାତେ ଗୁଡ଼େ ସବୁ ନିଆ ଲାଗୁଛେ। ଆମେ ଏବେ ବାହାରିଛୁଁ ବାହାରକେ ଟିକେ ବୁଲି, ଆପଣମାନେ ବି ଚାଲୁନ୍ ଆମର୍ ସାଙ୍ଗେ। 4 ବାଜିକରି 15 ମିନିଟ୍ ହେଲାନ। ସକାଲୁ ଖରା ହଉଥିଲା, ଆର୍ ଏବେ ଟିକେ ଟିକେ ଗୁଗୁ ଟିକେ କରି ଆସୁଛେ। ଦେଖାଯାଉ କେନ୍ତା ହେବା ଯେ। ଚାଲୁନ୍ ଯିବା ଆମର୍ ସାଙ୍ଗେ। ଫ୍ରେଣ୍ଡ, ବାହାରି ପଡ଼ଲୁନ, ବାହାରି ସାରିଥିଲି, ଆପଣଙ୍କ ସାଙ୍ଗେ ଭେଟିଲି। ବାକି ଦେଖନ୍, ଟିକେ ତାଲା ପକେଇ ଦେଇକି ପଳେଇ ଯିମା। ଆଜି ତ ସଣ୍ଡେ, ହଜବେଣ୍ଡ ଘରେ ଥିଲେ, ଆଉ ସେମାନେ କହିଲେ ଚାଲ ଟିକେ ବୁଲି ବୁଲା ଆସ୍ମା। ଆଉ ମାନେ ହେନ୍ତା ବି ବୁଲି ଯିବାର ଥିଲାନ। ଗଲା ବର୍ଷ ତ ଅଲଗା ଜାଗାକେ ଯାଇଥିଲୁ, ବାଲାପୁର ଯାଇଥିଲୁ, ଇଥରକ ଖୈରତାବାଦ ଯିମା। ଆଉ ଖୈରତାବାଦ ଆସିକି ଆମେ ପହଞ୍ଚିଗଲୁ। ଦେଖୁନ୍, ଏଟା ଆସେମ୍ବଲି ଆଏ। ତ ଗାଡ଼ି ପାର୍କିଂ କରୁଛନ୍, ଗାଡ଼ି ପାର୍କିଂ ସରିଲେ ତାପରେ ଯିମୁ। ଚାଲତେ ଚାଲତେ ଦେଖନ୍, ମେଘ ଟିକେ ଗୁପ୍ କରି ଆଣୁଥିଲା, ହେନୁ ଟିକେ ଭୁରି ବର୍ଷା ବି ମାରବାର ଷ୍ଟାର୍ଟ କରିଦେଲାନ। ଫ୍ରେଣ୍ଡ, ଯେନ୍ତା ପହଞ୍ଚିଛୁ ହେନ୍ତା ବର୍ଷା ଟିକେ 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 ଧୁଆଁ ଧୁଆଁ ହଉଥିଲାନ। ପାଗଟା ତ ଭଲ୍ ଥିଲା, ଇଆଡ଼େ ଖରା ହେଉଥିଲା। ତାରପରେ ଦେଖନ୍, ଆମେ ପହଞ୍ଚବାକେ ଟିକେ ଜଷ୍ଟ ଗୁପୁଟ କରି ଆନଲା ଆଉ ବର୍ଷା ମାରବାକେ କେନ୍ତା ଯେ ହେନ୍ତା ଟାଇପ୍‌ର ହେଲା। ତାରପରେ ଇନ ଟିକେ ଲୁଚି ଗଲୁ, କାଏଁ ଯେ ନା ବର୍ଷା ଟିକେ ଭୁରି ଭୁରି ବର୍ଷା ଷ୍ଟାର୍ଟ ହେଇଗଲା, ହେଥିର୍ ଲାଗି ଟିକେ ଜୋରସୋର ବର୍ଷା ହେଲା। ବାହାରିଥିଲୁ, ଏବେ ବି ଖୁସି ଅଛୁ। ବାକି ଗଣପତି ବାପାଙ୍କର ଟିକେ ଦର୍ଶନ କରମୁ ବୋଲିକରି। ତ ବର୍ଷା ଦେଖୁନ୍, ରୋଡ ଗୁଡ଼ା ପୁରା ଭିଜି ଭୁଜା ଗଲାନା। ବର୍ଷା ରାଣୀର ଭିଜା ଓଢ଼ଣୀ। ଚାଲ, ବର୍ଷା ହଉଛି, ମୋର୍ ମୋବାଇଲ ଭିଜସି ବୁଆ। ତାପରେ ଦେଖୁନ୍, ବାଟକେ ଘାଟକେ ଆମେ ମହାତ୍ମା ଗାନ୍ଧୀଙ୍କେ ଦେଖି ଦେଖି କରି ଇଟା ଯାଉଛୁଁ। ତ ଭିଡ଼ ତ ଖୁବ୍ ସାରା ଭିଡ଼ ଆଏ। ଗଣେଶ ପୂଜା ଫେମସ୍ ପୂଜା ଇଆଡ଼େ, ଆଉ ତାରପରେ ଇନ ଟିକେ ଖୈରତାବାଦରେ ବୋଲେ ବହୁତ ହି ଫେମସ୍ ଥିସି, ଖୈରତାବାଦ ଆଉ ବାଲାପୁର ବୋଲିକିରି କହେସନ୍। ତ ଗଲା ବର୍ଷ ଯାଇଥିଲୁ ବାଲାପୁର, ଇନ ଆସିଛୁଁ ଇ ବର୍ଷ। ଦେଖୁନ୍, ମହାତ୍ମା ଗାନ୍ଧୀ ଖାଉଛନ୍ ତରବୁଜ। ଆଉ କାଣା କହେବା, ଆଜିକାଲି କଳି ଯୁଗରେ ମହାତ୍ମା ଗାନ୍ଧୀ ଇଟା, ଆଉ ତରବୁଜ ଖାଇବା ମହାତ୍ମା ଗାନ୍ଧୀ ଆଏ। ତାରପରେ ଦେଖୁନ୍, ବାଟକେ ଘାଟକେ କେତେ ଷ୍ଟେସନାରୀ ସାମାନ ବହୁତ କିଛି, ବହୁତ କିଛି ବସେଇଥିଲେ। ବାକି ଆମେ ଫିରବା ବେଲେ ନେମୁ ବୋଲିକିରି ଭାବଲୁ। ଆଉ ଇନ ଫାଷ୍ଟ ଦର୍ଶନ କରିଦଉ, ତାରପରେ ଫିରବା ବେଲେ ଆମେ ନେମୁ ବୋଲିକିରି ଭାବଲୁ। ତ ବହୁତ ସାରା ଭିଡ଼ ଆଏ, ଦେଖୁନ୍, ପୁରା ଆମେ ଲାଇନ୍ ଦେଇଛୁଁ, ପୁରା ଠେଲା ପେଲା ନାଇଁ କୁହନ, ବହୁତ ହି ଭିଡ଼। ଆଉ ଆମେ ଆକ୍ଚୁଆଲି ଯିମୁ ନାଇଁ, ଯିମୁ ନାଇଁ ହି ହି କରିକି ଘରୁ ବାହାରଲୁ। ଆପଣମାନେ ଦର୍ଶନ କରିକି ଗଣପତି ବାପାଙ୍କର, ଆଉ ସବସେ ହାଇଟ୍ ଆଉ ସବସେ ବହୁତ ବଡ଼ ଆଏ ଗଣପତି ବାପାଙ୍କର ମୂର୍ତ୍ତି ଇନ ଥାଏସି। ଆଉ ଦେଖୁନ୍, କେତେ ଭିଡ଼ ଅଛେ, ଟାଇଟ୍ ଅଛେ ପୁରା ପବ୍ଲିକ୍। ତାରପରେ ଆମେ ଭାବଲୁ କି ଯିମୁ ଯିମୁ ନାଇଁ ହି ହି କରି ଯାଇଥିଲୁ କେନ୍ତା। ତ ଆମେ ନା ସେ ଗୁଟେ ଜାଗା ନାଇଁ ହିଁ ଆମେ ରାଉଣ୍ଡ ମାରି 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 ଲାଷ୍ଟରେ ଆମେ ପହଞ୍ଚିଲୁ। ଲୋକମାନକେ ପଚାରି ପଚାରି ଯାଇକରି ପହଞ୍ଚିଲୁ, ନାଇଁ ତ ଆମେ ଆଗରେ ବି ଯାଉଥିଲୁ, ଡାଇରେକ୍ଟ ଡାଇରେକ୍ଟ ଯାଇପାରୁଥିଲୁ। ଇଥର ମାତ୍ର ଆମେ ହେଲୋଗେ ହେଲୋଗେ ଗୁପି ଗଲୁ ନା, କାଏଁ ଯେ ନା ଏଥର ବହୁତ ଚେଞ୍ଜ ହେଇଗଲା। ଆକ୍ଚୁଆଲି 6 ମାସ ଭିତରେ ତ କେତେ କାଣା ଚେଞ୍ଜ ହେସି। ଆଉ ଘୋଡ଼ା ଦେଖୁନ୍ ଆପଣମାନେ, ଘୋଡ଼ାକେ ବି ଟିକେ ସୁଟିଂ କରିଦେଇଛେଁ। ଦେଖୁନ୍, ଇ ଡଲ୍ ମାନେ କେତେ ସୁନ୍ଦର ଲାଗୁଛେ ନା, ବଢ଼ିଆ ଲାଗୁଛେ। ତାରପରେ ଟିକେ ଟିକେ ସାଇଡ୍ ସାଇଡ୍‌ର ହେନ୍ତା ଟିକେ ବସେଇଥିଲେ ଯେନ୍ ଯେନ୍ଟା ମାନେ ଆଇଟମ୍ ମାନେ, ଟିକେ ଟିକେ ମୁଇଁ ସୁଟିଂ କରିଦେଇଛେ। ଇ ଦୁଇ ଜଣକେ ଟିକେ ଫଟୋ ଉଠାବି ବୋଲିକରି ଭାବଲି, ଇମାନକେ ଠିଆ କରି କରି ହାଲିଆ, କାଏଁ ଯେ ନା ବହୁତ ସାରା ଲୋକ୍ ଆସା ଯା ଆସା ଯା ହଉଥିଲେ, ହେଥିଲାଗି ନାଇଁ ହଉଥାଇ ଫଟୋ। ତାରପରେ ଦେଖୁନ୍ ଫ୍ରେଣ୍ଡ, ହେଟା କହୁଥିଲି, ଆମେ ହେଲୋଗେ ଗୁପି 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 କେତେ ଦୂର, ମାନେ ହେ ପାଖଟେ ପାଖେ ନା ଗୁପି କରି ଏନେ ତେନେ ହେଇ ହେଇ କରିକି ଆମେ ବୁଲୁଥିନୁ। କେତେବେଲେ କୁଟି ଦେବା ବର୍ଷା, ଆର୍ କିଛି ଗ୍ୟାରେଣ୍ଟି ନାଇନ। ପୁରା ଭିଡ଼, ଭିଡ଼ ବୋଲେ ନାଇଁ କୁହନା, ଆଉ ପୁରା ଫେମସ୍ ନା ଇନ ଗଣେଶ ପୂଜା, ହେଥିଲାଗି ଆଉ ବହୁତ ଭିଡ଼। ପୁରା ଭିଡ଼। ଚଲୋ, ଆଇମାକ୍ସ ଦେଖ ବୋଲେ। ହେଁ? ଶୁଣି ବି ନାଇଁ ହୁଏ, ବର୍ଷା ଷ୍ଟାର୍ଟ ହେଇଗଲା ନ। ଏତେ ଗହଲ ନେ ଶୁଣି ବି ନାଇଁ ହୁଏ, ମୋର୍ ଭଏସ୍ ଯିବା କି କେନ୍ତା ଯେ। ହଁ, ପୁରା ଟାୟାର୍ଡ ହେଇଗଲୁ ନା ବୁଲି ବୁଲି। ଗଲୁ ଗୁଟେ ରାସ୍ତା ନେ, ବାହାରଲୁ ଆର୍ ଗୁଟେ ରାସ୍ତା ନେ, ହେନ ଗୁପି ଗୁପି କରି ଏନେ ତେନେ ହେଇ ହେଇ କରିକିନା ଆମର୍ ପୁରା ମତିଭ୍ରମ ହେଇଯାଇଥିଲା ଯେନ୍ତା। ଯାଇଛୁଁ, କେତେ ଥର ଯାଇଛୁଁ, ବାକି ଏଇଥର ପୁରା ରାସ୍ତା ପୁରା ଇ ହେଇଗଲୁ, ଭୁଲି ଭୁଲା ଗଲୁ। ତ ଦେଖନ୍, ଇ ମଲ୍‌ରେ ଆମେ ପଶିଛୁ। ଆଉ ହେନୁ ଫିରବା ବେଲେ ନା କିଛି କିଛି ଘିନମୁ ବୋଲିକରି ଭାବିଥିଲୁ। ଏମାନେ ବି କହିଥିଲେ ଯାହା କିଛି ବି ପସନ୍ଦ ଅଛି କିନବ, ଯାହା କିଛି ବି ମାନେ ଯେନ୍ଟା ବି ମିଲବା ତମର ଇଚ୍ଛାରେ ତମେ ଯାହା ବି ଘିନବ ବୋଲିକରି କହିଥିଲେ। ବାକି ଯେନ୍ ରାସ୍ତାରେ ଆମେ ସମିଥିଲୁ ସେ ରାସ୍ତାରେ ବହୁତ ସାରା ସାମାନ ଥିଲା। ବାକି ଫିରବା ବେଲେ ଯେନ୍ ରାସ୍ତା ଦେଇକରି ଆମେ ଫିରଲୁ ସେ ରାସ୍ତାରେ କିଛି ବି ନେଇଥାଇ, ମାନେ ଖାଲି ଖାଇବା ଜିନିଷ୍ ଛଡ଼ା ଆଉ କିଛି ବି ନେଇଥାଇ। ଚାଟ୍, ପାନିପୁରୀ, ପପକର୍ନ, ତାର୍ ପରେ ଇ ସବୁ ଥିଲା ପ୍ରାୟତଃ। ଆଉ ଘିନବା ସାମାନ ହେନ୍ତି କିଛି ବି ନାଇଁ ଥେଇ। ମୁଇଁ ତ ପୁରା ଇଏ ହେଇଗଲି। ଆସ୍ବା ବେଲେ ହେଲେ ଘିନିଥିଲେ ହେଇଥିତା, ଆମେ ଯିବା ବେଲେ ଘିନମୁ ବୋଲିକରି ଇଟା ସବୁ ମାନେ ହେଇଗଲା, ଆମର୍ ଲସ୍ ହେଇଗଲା, ମୋର୍ ଲସ୍ ହେଇଗଲା। ତ ଦେଖନ୍, ତାର୍ ପରେ ଗୁଟେ ମଲ୍‌କେ ପଲେଇଲୁ, ଦର୍ଶନ କଲୁ ଭଗବାନଙ୍କର୍। ତାର୍ ପରେ ଗୁଟେ ମଲ୍‌କେ ଗଲୁ, ମଲ୍‌ରେ ଟିକେ ବୁଲାବୁଲି କରିଦେଲୁ, ସବୁ କିଛି ଟିକେ ଏନେ ତେନେ ଟିକେ ଦେଖା ଚାହା କରିଦେଲୁ। ତାର୍ ପରେ ଆସ୍ଲୁ, ଚାଟ୍ ଟିକେ ଖାଇଦେମା ବୋଲିକରି ହଜବେଣ୍ଡ କହିଲେ, ଲେଟ୍ ହେଇଥିଲା ନ କିନି। ତ ହେଥିଲାଗି ଟିକେ ଚାଟ୍ ଖାଇଦେମା, ତାର୍ ପରେ ଘରକେ ଯିମା, ଘରେ ଗଲେ ରୋଷେଇ କାଣା ବନାବୁ କାଣା ନାଇଁ ବୋଲିକରି ଏନ୍ତା କହିଲେ। ତ ଠିକ୍ ଅଛେ, ଖାଇମୁ ବୋଲି କହିଲୁ। ଚାଟ୍ ଖାଇଲୁ, କିନ୍ତୁ ହେତେ କିଛି ବି ଟେଷ୍ଟ ନାଇଁ ଲାଗି। ଖାଇ କରି ବି ମାନେ ଦୁସ୍ବା ଲାଗି ପଡୁଛେ। କାଣା କରବ, ଟେଷ୍ଟ ତ ବିଲକୁଲ ବି ନାଇଁ ଲାଗି, ଗୋଟେ ଅଜବ ଟେଷ୍ଟ ଲାଗଲା। ହେତେ ପଇସା ଖର୍ଚ୍ଚା ହେଲା ସିନା ଟିକେ ବି ଖାସ୍ ନାଇଁ ଲାଗି। ତାରପରେ ସେନୁ ବାହାରଲୁ, ଯାଉଛୁଁ ଆମେ। 8 ବାଜିଗଲା, ବୁଲୁଛୁ ତ ଆମେ ନାଇଁ ଯିବାର୍ ତା ଘରକେ। 8:30 ହେଲା ନା ଫ୍ରେଣ୍ଡ। ମଲ୍‌ରୁ ବାହାରି କରି ଚାଟ୍ ଟିକେ ଖାଇଦେଲୁ। ତାର୍ ପରେ ଟ୍ୟାଙ୍କ ବଣ୍ଡ ଆଡ଼େ ବୁଲି ଆସିଲୁ। ଯେନ୍ ଯେନ୍ ମାନେ ହାଇଦ୍ରାବାଦରେ ଅଛନ୍, ସମସ୍ତେ ଜାଣିଛନ୍ ଟ୍ୟାଙ୍କ ବଣ୍ଡ, ଯେନ୍ଟା କି ବୁଦ୍ଧ ଷ୍ଟାଚୁ ଅଛେ। ବୁଲି ବୁଲା ଆସବେ ସମସ୍ତେ, ଆପଣମାନେ ଯେନ୍ ବି ହାଇଦ୍ରାବାଦରେ ଅଛନ୍। ତ ଦେଖନ୍, ଇନୁ ନା ଏନ୍ତା ହିଁ ବିସର୍ଜନ କରସନ୍, ମାନେ ଭଗବାନଙ୍କର। ବହୁତ ଅଧିକାଂଶ ଲୋକ୍ ଆସିଥିଲେ, କାଏଁ ନା ସଣ୍ଡେ ଥିଲା, ତାର୍ ପରେ ନବମୀ ଦିନ ଥିଲା ନା, 9 ନମ୍ବର ଦିନ ଥିଲା। ଦେଖନ୍, ସମସ୍ତେ ପ୍ରାୟତଃ ଆସୁଛନ୍ ବିସର୍ଜନ କରବା ଲାଗି। ଦେଖନ୍, ଗଣପତି ବାପାଙ୍କୁ ନେଇକରି ଆସୁଛନ୍। ଆଉ ଇନ ଦେଖନ୍, ବଜରଙ୍ଗ ବଲି ବସିଛନ୍। କାଣା କହେବ, ଆଜିକାଲି ଇଟା ଗୋଟେ ବିଜନେସ୍ ହେଇଗଲାନ। ତାରପରେ ଏମାନେ କହିଲେ ମୁଢ଼ି ମିକ୍ସଚର୍ ଟିକେ ଖାଇବା, ଯେନ୍ଟା କି ଆମର୍ ଆଡ଼େ ଝାଲମୁଢ଼ି ବୋଲସନ୍, ହେଟା ଏ। ତ ସେମ୍ ଟୁ ସେମ୍ ଟେଷ୍ଟ ତ ନାଇଁ ଆସେ, ଦୁସରା ଟେଷ୍ଟ ଚିରିଲିଆକେ ବନେଇଥିଲେ ସେମାନେ। ତ ଏଇଟା ଟିକେ ଖାଇଲୁ ଆଉ ଇଆଡ଼େ ବୁଲାବୁଲି କଲୁ। ତ କାଣା କହୁଥିଲି ଫ୍ରେଣ୍ଡ, ସେ ଟ୍ୟାଙ୍କ ବଣ୍ଡରେ ନା ପ୍ରାୟତଃ ସବୁ ବିସର୍ଜନ ହେସି, ମାନେ ସବୁ ଗଣପତି ବାପାଙ୍କର ମୂର୍ତ୍ତି ଯେନ୍ ଥିସି ନା, ସବୁ ବିସର୍ଜନ। ରାତି 10 ବାଜିଥିବା ନା ପୁରା ଲାଗୁଛି। ଏବେ ଆମେ ଯାଉଛୁ, ଗାଡ଼ି ନେଇକରି ଆସୁଛନ୍ ପାର୍କିଂରୁ। ବହୁତ ବୁଲାବୁଲି ହେଇଗଲା। ହାଇ ଫ୍ରେଣ୍ଡ କରି ବୁଲଥିବ, ବୋଲছি ଆମେ ଯାଉଛୁ ନା। ଆଉ ହାଇ ଫ୍ରେଣ୍ଡ କରି ବୁଲଛେ କାଁ? ଏ ରୋଜ ଯିବାର। ଠିକ୍ ଅଛେ ଫ୍ରେଣ୍ଡ, ଘରକେ ଗଲେ ଭେଟ ହେମା। ଚାଲୁନ୍ ଯିମା, ବହୁତ ଟ୍ରାଫିକ୍ ଅଛେ, ଆଉ ଭିଡ଼ିଓ ନାଇଁ ବନାଇ ନା, ଗାଡ଼ି ଗଲା। ଲାଇଟ୍ ଫାଇଟ୍ ସବୁ ବନ୍ଦ କରିକି ଯାଇଥିଲୁ, ଏବେ ଜଷ୍ଟ ଖେଟଲୁ ଆମେ। 9:30 ହେଲା ନା ଫ୍ରେଣ୍ଡ। ଓଃ, ବହୁତ ଟାୟାର୍ଡ ଲାଗୁଛେ, କେନ୍ତା କରମୁ ଯେ, ଖାନା ପିନା ତ ବନେଇକିରି ଖାଇବା ଲାଗି ପଡ଼ବା। ଦେଖାଯାଉ, ବିନିକି ଦେଖନ୍, ଢୋଲ ଦେଲା ନା ସେ। ଠିକ୍ ଅଛେ, ମୁଇଁ ଭେଟୁଛି ପରେ। ତ ଏଇନା ହେଇଗଲା ଦଲିଆ, କେନ୍ତା ଲାଗ୍ବା ଯେ। ଆଉ ଏଇଟା ଫ୍ରାଇଡ୍ ରାଇସ୍। ଫ୍ରେଣ୍ଡ, ଝଟପଟ ବନେଇଦେଲି, ଦଲିଆ ଟିକେ ବନେଇଦେଲି ଏମାନଙ୍କର ଲାଗି, ଆଉ ଆମର ଲାଗି ବନେଇଛେ ଫ୍ରାଇଡ୍ ରାଇସ୍ ଟିକେ, ବିନି ଲାଗି ମୋର୍ ଲାଗି। ତ ରହିଲି, ଗୁଡ୍ ନାଇଟ୍। ଆଉ ମୋର୍ ପେସେନ୍ସ ନାଇଁନ କଥା ହେବା ଲାଗି। ବାଏ, ଖାଇକରି ଶୋଇବି।